በኢየሱስ ክርስቶስ ስም ሕሞት ለቂቕ። በኢየሱስ ስም ቃንዞ ለቂቕ። በኢየሱስ ስም ሕሞት ይልቀቅ፣ ቃንዞ ይልቀቅ። በኢየሱስ ስም ይፈወስ፣ ነፃ ይኹን። ድሕሪ ሰብ ይኹን ሓራ ክኸውን ክርስቶስ ሓራ ኣውፅዎ። በኢየሱስ ስም ናይ ሕማም ሓይሊ መንፈስ ነቕለዮ በኢየሱስ።